ອີ່ພໍ່ອີ່ແມ່ເອີຍ ບ່າວພອນກໍບໍ່ເຄີຍເຫັນເນາະທຸກຄົນເນາະ. ມື້ນັ້ນນະບ່າວພອນໄປເນາະ ນະບ່ອນຕຶກຖະຫຼົ່ມນະທຸກຄົນ. ປາດໂທ້ ພໍ່ແມ່ພີ່ນ້ອງເອີຍ ປະເທດໄທນີ້ ເຂົາຊ່ວຍເຫຼືອແບບວ່າຄົນເຈີກັບແບບວ່າວິກິດອຸທົກກະໄພ ຫຼືວ່າວິກິດອີ່ຫຍັງທຸກຢ່າງ ຫຼືວ່າອຸບັດຕິເຫດ ຫຼືວ່າແບບວ່າເກີດອີ່ຫຍັງຂຶ້ນນີ້ ຄົນໄທເຮົານີ້ຊ່ວຍເຫຼືອກັນຫຼາຍ ແລ້ວກະຊ່ວຍເຫຼືອກັນແບບວ່າດີຄັກເນາະ ພໍ່ແມ່ພີ່ນ້ອງເນາະ. ບ່າວພອນຈັກຊິໃຊ້ຄຳວ່າແນວໃດເນາະ. ມື້ນັ້ນບ່າວພອນໄປເບິ່ງເນາະ ຫ້ອງນີ້ ເຂົາໃຫ້ຍາດຕິພີ່ນ້ອງນີ້ພັກ ຄົນທີ່ມາລໍຍາດຕິພີ່ນ້ອງທີ່ຕິດຢູ່ໃນຕຶກນະເນາະ. ປາດໂທ້ ມູນນິທິປະເທດໄທນີ້ ເພິ່ນດູແລແລ້ວກະເບິ່ງແຍງຢ່າງດີເລີຍເນາະທຸກຄົນເນາະ. ຫ້ອງທີ່ວ່າໃຫ້ຄົນພັກເຊົາ ຫຼືວ່າຄົນທີ່ມາລໍນີ້ທຸກຄົນ ຕິດແອຢ່າງດີໃດ໋. ໂອ້ໂທ້ ບ່າວພອນນີ້ເກີດມາຫາກໍເຄີຍເຫັນເນາະທຸກຄົນເນາະ. ນີ້ເນາະ ປະເທດໄທເນາະ ເພິ່ນເຮັດຄັກເຮັດແນ່ ເພິ່ນໃສ່ໃຈທຸກຢ່າງເນາະທຸກຄົນເນາະ. ແລ້ວກະຕິດກ້ອງອີກເນາະທຸກຄົນ ຕິດກ້ອງເພື່ອວ່າດູແລຄວາມປອດໄພເນາະ. ເນາະ ປະເທດໄທເພິ່ນນີ້ເຮັດຄັກເຮັດງາມເນາະ ດູແລທຸກສິ່ງທຸກຢ່າງເນາະ. ໂອ້ ເນາະ ນີ້ບ່າວພອນຊິໃຫ້ເບິ່ງເນາະ ບ່າວພອນເຫັນເນາະ ໄມ່ແປກໃຈເລີຍ ຕ່າງຊາດລັກຄົນໄທ. ເຫັນບໍ່ທຸກຄົນນີ້ ແຕ່ລະຂ່າວແຕ່ລະຊ່ອງນີ້ເພິ່ນຊິລົງແບບນີ້ເລີຍເນາະ. ນີ້ເນາະ ຄືຄວາມຕື່ນຕັນ ແລ້ວກໍທຸກຄົນທີ່ໄດ້ມາເຫັນເນາະ ຄົນໄທໃຈດີຂະໜາດເນາະທຸກຄົນເນາະ. ນີ້ ແມ້ຍາມວິກິດຄົນໄທຍັງໄມ່ລືມຊ່ວຍເຫຼືອ ແລ້ວກໍໃສ່ໃຈເຊິ່ງກັນແລະກັນທຸກຄົນ. ໂອ້ ເນາະ ປະເທດໄທເຮັດຄັກອີ່ຫຼີເນາະທຸກຄົນນີ້ ຊ່ວຍເຫຼືອໃນປະເທດຕົວເອງຍັງບໍ່ພໍເນາະທຸກຄົນ. ນີ້ ນຳທີມເນາະ ໂອ້ ນຳທີມເນາະ ນີ້ ທີມຊ່ວຍເຫຼືອຈາກໄທ ທີມຊ່ວຍເຫຼືອ 55 ຄົນຈາກປະເທດໄທ ປະກອບດ້ວຍແພດ, ທະຫານ, ໜ່ວຍກູ້ໄພ ແລະ ເຈົ້າໜ້າທີ່. ນີ້ທຸກຄົນ ໂທ້ ແຖມຍັງສົ່ງເຈົ້າໜ້າທີ່ນີ້ອອກໄປຊ່ວຍເພື່ອນບ້ານພະມ້າເນາະ. ນີ້ຄວາມໃຈດີອັນງົດງາມເນາະ. ແລ້ວກະມີຫຍັງນະທຸກຄົນເນາະ ນາຍຫຼວງເພິ່ນເບາະ. ແຕ່ບ່າວພອນກະດີໃຈເນາະ ທີ່ແບບວ່າປະເທດໄທມີນາຍຫຼວງພະມະຫາກະສັດທີ່ຈົງຮັກ ແລະກະຮັກປົກປັກຮັກສາພີ່ນ້ອງປະຊາຊົນໄທເນາະ. ເພິ່ນກະເບິ່ງແຍງ ແລະກະຊ່ວຍເຫຼືອອຸປະກອນຫຼາຍໆຢ່າງເນາະ. ແຖມຍັງສົ່ງໄປຊ່ວຍເພື່ອນບ້ານນຳເນາະທຸກຄົນເນາະ. ນີ້ເນາະ ປາດໂທ້ ປະເທດໄທນີ້ດີແຮງເນາະທຸກຄົນເນາະ. ປານນັ້ນວ່າມີຄົນຈາກປະເທດລາວມາເວົ້າແບບນັ້ນແບບນີ້ ໂອ້ຍ ເຂົາເຈົ້າຍັງບໍ່ທັນມາເຫັນປະເທດໄທເນາະທຸກຄົນເນາະ. ກໍປ່ອຍໃຫ້ເຂົາເຈົ້າໄປເວົ້າໄປໂລດເນາະ. ບາງຄົນນີ້ມາດຸ່ງມາດ່າບ່າວພອນ ໂອ້ຍ ບ່າວພອນບໍ່ເຄີຍເຫັນປະເທດຊາດ ບໍ່ເຄີຍເຫັນປະເທດໄທປານນັ້ນນີ້ ບ່າວພອນກໍບໍ່ສົນໃຈເນາະ. ເພາະວ່າບ່າວພອນໄດ້ມາຮູ້ມາເຫັນວ່າຄົນໄທນີ້ໃຈດີທີ່ສຸດໃນໂລກເລີຍເນາະທຸກຄົນເນາະ. ໂອ້ ເນາະ ເກີດມາໃນຄັ້ງນີ້ນີ້ ບ່າວພອນກໍຄຸ້ມຄ່າແລ້ວທຸກຄົນເອີຍ ໄດ້ມາຢຽບພື້ນແຜ່ນດິນໄທນີ້ເນາະ. ປະເທດໄທມີແຕ່ໃຫ້ ມີແຕ່ວ່າຊ່ວຍເຫຼືອຄົນອື່ນເນາະ. ຕອນຍັງນ້ອຍໆນະເນາະ ພໍ່ບ່າວພອນນະ ແຕ່ວ່າພໍ່ບ່າວພອນກໍໄດ້ເສຍໄປແລ້ວເນາະທຸກຄົນເນາະ. ເພິ່ນໄດ້ເລົ່າໃຫ້ຟັງວ່າ ຕອນສະໄໝສົງຄາມນີ້ເນາະ ປະເທດໄທນີ້ຍັງສົ່ງທະຫົງທະຫານໄປຊ່ວຍໄດ໋ທຸກຄົນໄດ໋. ປານີ້ເນາະ ຄວາມໃຈດີຂອງປະເທດໄທ ໄປຊ່ວຍລົບໄດ໋ນີ້ເນາະ. ນີ້ຄືຄວາມໃຈດີຂອງປະເທດໄທເນາະທຸກຄົນເນາະ. ແຖມຍັງມີນັກຮ້ອງບໍນີ້ ຈັກຊື່ຈັ່ງໃດແຫຼະ ບ່າວພອນເຫັນມັນເດ້ງຂຶ້ນເຟສບ່າວພອນເນາະ ບ່າວພອນກໍບໍ່ຮູ້ເນາະທຸກຄົນນີ້. ຊື່ເພິ່ນນະວ່າຫຍັງ ຫ້ວຍໄລ່ ກ້ອງ ຫ້ວຍໄລ່ບໍ ອີ່ຫຍັງນີ້ ອີ່ຫຼີ ອີ່ຫຼີ ອີ່ຫຼີນີ້ລະບໍ. ນີ້ທຸກຄົນນີ້ ປະຊາຊົນຄົນໄທນີ້ເພິ່ນຊ່ວຍກັນເບິດ ດເລີຍເນາະ ຈະແມ່ນອຸ້ມຄ້ຳຊ້ຳຊູກັນເນາະທຸກຄົນເນາະ ຈະແມ່ນເພິ່ນຊ່ວຍເຫຼືອກັນຄັກນີ້ ສົ່ງຕໍ່ຢຽວຢາຕໍ່ຄອບຄົວຜູ້ສູນເສຍບໍນີ້ ຜ່ານມູນນິທິ ພີ່ກັນ ເຊື່ອໃຈຂອງພວກເຮົາ ສົ່ງຕໍ່ໃຫ້ຜູ້ສູນເສຍຢ່າງສຸດຈະລິດບໍນີ້. ນີ້ ຂະໜາດນັກຮ້ອງນັກສະແດງຄົນດັງເພິ່ນກໍຊ່ວຍກັນເນາະທຸກຄົນເນາະ ຊ່ວຍຄ້ຳນ້ຳຊູນີ້ເນາະ ນ້ຳໃຈພໍ່ແມ່ພີ່ນ້ອງຄົນໄທເພິ່ນຮັກແພງກັນອີ່ຫຼີເນາະທຸກຄົນເນາະ. ນີ້ ຜູ້ສູນເສຍຈຳນວນ 10,000 ບາດ. ໂອ້ ຜູ້ສູນເສຍຈຳນວນ 10,000 ບາດນີ້ ຄືແບບວ່າເພິ່ນໜ້າຈະໃຫ້ຄົນທີ່ໃດທີ່ແບບສູນເສຍຍາດ ຫຼື ຍາດຕິພີ່ນ້ອງເນາະ ໃນຕຶກຖະຫຼົ່ມບໍ ພໍ່ແມ່ພີ່ນ້ອງ ເພິ່ນຊິມອບເງິນໃຫ້ນີ້ 10,000 ບາດເນາະ. ໂອ້ ແມ່ນໆໆໆເນາະ ແລ້ວກະ ຜູ້ໄດ້ຮັບບາດເຈັບຈຳນວນ 5,000 ບາດ. ໂອ້ ນີ້ ຖ້າຜູ້ໃດບາດເຈັບເນາະ ໃນການວ່າຕຶກຖະຫຼົ່ມໃນແຜ່ນດິນໄຫວຄັ້ງນີ້ເນາະ ເພິ່ນກໍມອບເງິນນີ້ໃຫ້ຄົນລະ 5,000 ບາດອີກທຸກຄົນ. ປາດໂທ້ ປາດ ຈິດໃຈຄົນໄທມັນດີຄັກເນາະທຸກຄົນເນາະ ດີຄັກດີແຮງ ກະຊ່ວຍຄ້ຳນ້ຳຊູກັນອີ່ຫຼີໃດ໋. ນີ້ເນາະທຸກຄົນ ທ້າຍທີ່ສຸດນີ້ຂຶ້ນຢູ່ກັບວິຈາລະນະຍານຂອງພີ່ກັນແຕ່ພຽງຜູ້ດຽວ ຈຶ່ງຮຽນມາໃຫ້ເພື່ອຊາບ. ໂອ້ ພີ່ກັນຈອມພະລັງນີ້ຄືຄົນທີ່ວ່າຊ່ວຍເຫຼືອປະຊາຊົນນະບໍທຸກຄົນ? ໂອ້ ນີ້ ຈຳນວນເງິນນີ້ 1,600,000 ພຸ້ນໃດ໋ທຸກຄົນເອີຍ 80,000 ປະມານ 1 ລ້ານກວ່າບາດນີ້ລະເນາະ. ປາດໂທ້ ໂອນເຂົ້າມູນລະນິທິພີ່ກັນຈອມພະລັງບໍທຸກຄົນນີ້. ປາ ຄົນໄທເນາະ ນີ້ຄົນໄທເນາະທຸກຄົນເນາະ. ນີ້ໆໆ ປໍ ນີ້ ແລ້ວກໍມີອີ່ຫຍັງອີກເນາະທຸກຄົນ ບ່າວພອນເຫັນ ມອບເງິນ 3.5 ລ້ານ ແຈັກສັນ ຫວັງເບາະ ມອບໃຫ້ຫຍັງນີ້ ຊ່ວຍເຫຼືອແຜ່ນດິນໄຫວເມືອງໄທວ່າຊັ້ນ. ທົ່ວໂລກກໍຮັກແພງເນາະ ເພາະວ່າປະເທດໄທນີ້ເປັນປະເທດທີ່ມັກຊ່ວຍເຫຼືອຄົນອື່ນເນາະນີ້ ເພາະວ່າຖ້າມີເກີດອຸບັດຕິເຫດໃນປະເທດໃດປະເທດໜຶ່ງ ປະເທດໄທນີ້ເພິ່ນກໍຊິສົ່ງທີມງານໄປຊ່ວຍໂລດເນາະທຸກຄົນເນາະ. ນີ້ເນາະ ນ້ຳໃຈຂອງຄົນໄທເນາະທຸກຄົນເນາະ. ໂອ້ ດີງາມອີ່ຫຼີເນາະທຸກຄົນ. ນີ້ ສາວລາວສົງໄສປະເທດໄທມີດີຍັງໄງ ທຳໄມມີແຕ່ຄົນລັກປະເທດໄທ. ໂອ້ ບໍ່ໃຫ້ລັກບໍ່ໃຫ້ຫຼົງຈັ່ງໃດເນາະທຸກຄົນເນາະ. ຄົນໄທມີແຕ່ຄົນດີຄົນງາມ ຈິດໃຈເນາະ ຮັກແພງຜູ້ອື່ນເນາະ ຊ່ວຍເຫຼືອສົງສານຄົນອື່ນເນາະ ເອື້ອເຟື້ອເຜື່ອແຜ່ເນາະ. ອັນນີ້ເນາະ ຄົນໄທ ນ້ຳໃຈຄົນໄທນີ້ດີແຮງເນາະທຸກຄົນເນາະ. ໂອເຄເນາະທຸກຄົນເນາະ ຄລິບນີ້ກະອອກຄຳຄິດຄຳເຫັນມາໃຫ້ບ່າວພອນແດ່ເດີ ເພື່ອບ່າວພອນຈະໄດ້ນຳສະເໜີເນື້ອຫາດີໆຕໍ່ໄປ ແລະ ບ່າວພອນຖ້າອ່ານຄອມເມັນໃດດີໆ ບ່າວພອນຊິມານຳສະເໜີເນາະທຸກຄົນເນາະ. ຂໍຂອບອົກຂອບໃຈ ຝາກກົດໄລກົດແຊໃຫ້ບ່າວພອນ ແລະ ກົດຕິດຕາມບ່າວພອນເດີ. ຂອບຄຸນພີ່ນ້ອງປະຊາຊົນຄົນໄທທີ່ມາຮັບຊົມຄລິບບ່າວພອນເນາະ.